ହାଏ ସାଙ୍ଗମାନେ, ହ୍ୟାଲୋ, ହାଏ, ନମସ୍କାର। ମୁଁ ସକାଳୁ ସକାଳୁ ବ୍ଲଗ୍ ଷ୍ଟାର୍ଟ କରିଦେଇଛି ସାଙ୍ଗମାନେ। ଆପଣମାନେ ମୋର ନୂଆ ବ୍ଲଗ୍କୁ ସ୍ୱାଗତ କରୁଛି। ଜୟ ଜଗନ୍ନାଥ ସାଙ୍ଗମାନେ। ସାଙ୍ଗମାନେ, ମୁଁ ଆପଣମାନଙ୍କୁ ଦେଖେଇବି କେଠି ଆସିଛି ସାଙ୍ଗମାନେ, ଦେଖିବେ ଆପଣମାନେ। ସାଙ୍ଗମାନେ ଦେଖନ୍ତୁ, ମୁଁ ବିଲ ପଳେଇ ଆସିଛି ସାଙ୍ଗମାନେ। ଏଇ ଲାଇନ୍‌ରେ ଆମ ବିଲ ଗୁଡ଼ା ଏଇଆଡ଼େ ସାଙ୍ଗମାନେ। ଏଇଟା ମାନେ ଆମେ ଆସିଛୁ ମାନେ ସାର ଝିଣ୍ଟିବା ପାଇଁ। ଭାଇନା ସାର ଦଉଛନ୍ତି, ଠିକ୍ ସେ ଦେଖାଯାଉନି, ଦୁରିଆରେ ଅଛନ୍ତି। ଏଠି ଆକାଶ ବାବୁ ଠିଆ ହେଇଛି। ଏଇଟା ଆମର ମାନେ ବିଲ କଡ଼ରେ କେନାଲଟା ସାଙ୍ଗମାନେ। ଆଉ ଏଇଟା କେନାଲଟା ମାନେ ବିଲ ମାନେ ହିଡ଼ଟାରେ କେନେ ଇଏ ହେଇଛି, ଡ୍ରେନ୍‌ଟା ହେଇଛି। ଏଠି ଆକାଶ ବାବୁ ଠିଆ ହେଇଛି। ମାନେ ଧାନ ଏତିକି ବଡ଼ ବଡ଼ ହେଇଗଲା ସାଙ୍ଗମାନେ, ଦେଖନ୍ତୁ। ଏତିକି ବଡ଼ ବଡ଼ ହେଇଗଲା ଧାନ ଗଛ। ଆପଣମାନଙ୍କୁ ତ ମୁଁ ଲଗାଣିଆ ବେଳେ ଟିକେ ଦେଖେଇଥିଲି ସାଙ୍ଗମାନେ, ତାପରେ ତ ଆଉ ବ୍ୟସ୍ତରେ ମୁଁ ଭିଡ଼ିଓ ବନେଇ ପାରିଲିନି। ଆଉ ଏବେ ଦେଖାଉଛି, ଧାନ ଗଛ ଏତିକି ବଡ଼ ହେଇଗଲାନି। ଆମେ ସାର ଦେବା ପାଇଁ ଆସିଥିଲୁ ସକାଳୁ ସକାଳୁ ସାଙ୍ଗମାନେ, ପଳେଇ ଆସିଥିଲୁ ସାର ଦେବା ପାଇଁ। ଭାଇନା ସେପଟେ ସାର ଝିଟୁଛନ୍ତି। ଏଇଟା ଦେଖନ୍ତୁ, ଭାଇନା ମାନେ ଧୁରିଆରେ ଅଛନ୍ତି ସାଙ୍ଗମାନେ, ଭଲସେ ଦେଖାଯାଉନି। ମାନେ ସାର ଝିଣ୍ଟା ସରିଗଲା ସାଙ୍ଗମାନେ। ଆଉ ଏବେ ଆମେ ସାଙ୍ଗମାନେ ଘରକୁ ଯିବୁ। ଆଉ ଆସିଲା ବେଳେ ତ ସାଙ୍ଗମାନେ ଦେଖେଇ ପାରିଲିନି, କାହିଁକି ନା କ୍ୟାମେରା ଧରିବାକୁ ବି ଲୋକ ନାହିଁ, କ୍ୟାମେରା ଧରିବା ମାନେ ଜୁତି ନାହିଁ, ସେଥିପାଇଁ ଦେଖେଇ ପାରିଲିନି ଆପଣମାନଙ୍କୁ। ଆଉ ସାଙ୍ଗମାନେ, ମୁଁ ବିଲେ ଆସିକି ଦେଖେଇଲି ଆପଣମାନଙ୍କୁ। ତ କହିଲି କ'ଣ ପାଇଁ ଆସିଥିଲି, ଆଉ ସେଥିପାଇଁ ସାର ଝିଣ୍ଟିବା ପାଇଁ ଆସିଥିଲି, ଦେଖେଇଦେଲି ଆପଣମାନଙ୍କୁ ସାଙ୍ଗମାନେ। ଆଉ ଆମ ତ ଆପଣମାନଙ୍କୁ ଦେଖେଇଲି, ଆମ ତ ସାର ଝିଣ୍ଟା ମାନେ ସରିଗଲା। ଭାଇନା ସେପଟେ ସାର ଝିଣ୍ଟୁଛନ୍ତି ଆଉ ଆକାଶ ବାବୁ ଏଇଠି ଠିଆ ହେଇଥିଲା। ଆଉ ଆମ ତ ଧାନ ଗଛ ସେତିକି ବଡ଼ ବଡ଼ ହେଇଯାଇଛି ସାଙ୍ଗମାନେ। ଆଉ ସକାଳୁ ସକାଳୁ ପଳେଇ ଆସିଥିଲୁ, କାହିଁକି ନା ମାନେ କିଛି କାମ ଘରେ କରିନୁ, ଆଉ ଗଲେ କରିବୁ। ସେଥିପାଇଁ ସକାଳୁ ସକାଳୁ, ଖରା ହେଉଛି ନା ସାଙ୍ଗମାନେ, ବହୁତ ଜୋର ଖରା ହେଉଛି, ସେଥିପାଇଁ ପଳେଇ ଆସିଛୁ ସକାଳୁ ସାର ଝିଣ୍ଟିବା ପାଇଁ। ଆଉ ଆମେ ଏବେ ଘରକୁ ଯିବୁ ସାଙ୍ଗମାନେ। ସାଙ୍ଗମାନେ, ମୁଁ ତ ମାନେ ଠିକ୍ ସେ ଭିଡ଼ିଓ ବି ପକେଇ ପାରୁନି ସାଙ୍ଗମାନେ, ଆପଣମାନେ ମନ ଦୁଃଖ କରିବେନି। ଆଉ କାହିଁକି ନା ଟିକେ କାମ ବ୍ୟସ୍ତରେ ରହିଗଲି ସାଙ୍ଗମାନେ, ସେଥିପାଇଁ ଭିଡ଼ିଓ ପକେଇ ପାରିଲିନି। ଆଉ ଏବେ ସାଙ୍ଗମାନେ ଗୋଟେ ଦୁଇଟା ଯେତିକି ପାରିବି ମୁଁ ସେତିକି ଭିଡ଼ିଓ ପକେଇବି ସାଙ୍ଗମାନେ। ଆଉ ଆପଣମାନଙ୍କୁ ମାନେ ମନ ବି ଦୁଃଖ ଲାଗିବନି ସାଙ୍ଗମାନେ। ସମସ୍ତେ ଯେମିତି ଭଲ ପାଇବା, ମାନେ ଯେମିତି ଭଲ ପାଇବା ଦେଉଥିଲେ ସାଙ୍ଗମାନେ, ସେମିତି ଭଲ ପାଇବା ଦେବେ ଗରିବ ଭଉଣୀଟାକୁ। କାହିଁକି ନା ଭାଇନାର ବି ମାନେ କାମ ନାହିଁ ସାଙ୍ଗମାନେ, ଏବେ ଘରେ ଅଛନ୍ତି। ଟିକେ ହେଲ୍ପ କରନ୍ତୁ ସବୁ ଭାଇ ଭଉଣୀମାନେ, ୟୁଟ୍ୟୁବ୍ ଭଉଣୀମାନେ, ଭାଇମାନେ, ଯେମିତି ସବସ୍କ୍ରାଇବ୍, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ସମସ୍ତେ କରିବେ ସାଙ୍ଗମାନେ। ସାଙ୍ଗମାନେ, ଆମେ ଘରକୁ ଏବେ ଯାଉଛୁ, ମାନେ ସାର ଝିଣ୍ଟା ସରିଗଲା ସାଙ୍ଗମାନେ। ଆଉ ଭାଇନା ଆକାଶ ବାବୁ ଆଗରେ ପଳେଇଲେ, ଆଉ ମୁଁ ଏବେ ଚାଲି ଚାଲି ଯାଉଛି ମାନେ ହିଡ଼ରେ ସାଙ୍ଗମାନେ। ଆଉ ଧୀରେ ଧୀରେ ଯାଉଛି, ଛୋଟିଆ ହିଡ଼ଟିଏ। ଆମେ ଏବେ ରାସ୍ତା ବି ପହଞ୍ଚିନୁ ସାଙ୍ଗମାନେ। ସାଙ୍ଗମାନେ, ମୁଁ ରାସ୍ତା ପହଞ୍ଚିଲେ ଆପଣମାନଙ୍କୁ ଦେଖେଇବି, ଘର ପଳାଉଛି ସାଙ୍ଗମାନେ। ସାଙ୍ଗମାନେ, ମୁଁ ମାନେ ଏବେ ବି ମାନେ ରାସ୍ତା ପହଞ୍ଚିନି ସାଙ୍ଗମାନେ। ଆପଣମାନଙ୍କୁ ଦେଖେଇବି ଗୋଟେ ଜିନିଷ। ସାଙ୍ଗମାନେ ଦେଖନ୍ତୁ, ସାଙ୍ଗମାନେ ଏଠି ଦେଖନ୍ତୁ କେତେ ବଡ଼ କେନାଲ। ସାଙ୍ଗମାନେ ଏଠି ଦେଖନ୍ତୁ କେତେ ବଡ଼ କେନାଲ ଏଇଟା, ମାନେ ବିଲ ପାଖ ଦେଇକି ଯାଇଛି ସାଙ୍ଗମାନେ। ବିଲ କଡ଼େ କଡ଼େ ଏଇଟା ଡ୍ରେନ୍ଟା ଯାଇଛି ସାଙ୍ଗମାନେ। ଆପଣମାନଙ୍କୁ ତ ଦେଖିଲି ସାଙ୍ଗମାନେ। ଏଇଠି ଆକାଶ ବାବୁ ଭାଇନା ଅଛନ୍ତି, ଆଗରେ ପଳେଇ ଆସିଛନ୍ତି, ଏଠି ଧୋଇ ହେଉଛନ୍ତି। କେନାଲଟାରେ ଅଳ୍ପ ଅଳ୍ପ ପାଣି ଆସୁଛି ସାଙ୍ଗମାନେ, ବେଶୀ ପାଣି ଆସିନି। ଦେଖନ୍ତୁ। ଏଠି ଭାଇନା ଆଉ ଆକାଶ ବାବୁ ଅଛନ୍ତି। ମାନେ ଏଇଠି ଧୋଇ ହେଉଛନ୍ତି ସାଙ୍ଗମାନେ, ଦେଖନ୍ତୁ। ଆଉ ସାଙ୍ଗମାନେ, ମୁଁ ବିଲରୁ ଘରକୁ ପଳେଇ ଆସିଲି ସାଙ୍ଗମାନେ। ଆଉ ମୁଁ ରୋଷେଇ ଫୋଷେଇ କାମ ସବୁ ସାରିଦେଲି, ଗାଧେଇ ବି ସାରିଲି ସାଙ୍ଗମାନେ, ପୂଜା କରିସାରିଲି। ଆଉ କ୍ୟାମେରା ଧରିବାକୁ ତ ଲୋକ ନାହିଁ, ସେଥିପାଇଁ ଆପଣମାନଙ୍କୁ ଦେଖେଇ ପାରିଲିନି ସାଙ୍ଗମାନେ। ଆଉ ସାଙ୍ଗମାନେ, ମୁଁ ଭିଡ଼ିଓକୁ ଏଇଠି ଶେଷ କରୁଛି। ନେକ୍ସଟ ବ୍ଲଗ୍ରେ ଦେଖା ହେବ। ଜୟ ଜଗନ୍ନାଥ।